ຫຼັງຈາກພາເບິ່ງອີ່ເກີງຂຶ້ນ ປະມານ 7 ໂມງກວ່າໆ 9 ໂມງ ພະອາທິດກະຂຶ້ນ. ຂຶ້ນສ່ຳນີ້ລະ ແຕ່ວ່າດີຢູ່ ແບບຂຶ້ນແບບແຈ່ມ ບໍ່ສູງດອກ ແຕ່ວ່າກະມີແສງກວ່າປົກກະຕິນັ້ນນະ ດີກວ່າບໍ່ຂຶ້ນ ເພາະວ່າຄັນບໍ່ຂຶ້ນນີ້ມືດຕຶບເລີຍເດ້. ຈັກໂມງກະຊ່າງ ມັນກະຊິເປັນຄືຈັ່ງ 6 ໂມງແລງບ້ານເຮົານະ ໝົດມື້ໝົດເວັນ ແຕ່ວ່າອັນນີ້ເພິ່ນຂຶ້ນ ນີ້ ອັນນີ້ຂ້າງໜ້າບ້ານເດ້ ປານນີ້ ທີ່ພາເບິ່ງມື້ເຊົ້ານີ້ ຄລິບທີ່ແລ້ວນີ້ ພຸ້ນ ຫຼັງບ້ານທາງພຸ້ນ ມື້ເຊົ້ານີ້ ນີ້ໄຟກະດັງ ດັງຢູ່ໝົດມື້ ບໍ່ຊັ້ນມັນກະໜາວ ພຸ້ນ ອີ່ເກີງມື້ເຊົ້ານີ້ຂຶ້ນໝ່ອງນີ້ ມື້ນີ້ໝົດແລ້ວ. ບັດທີນີ້ພະອາທິດຂຶ້ນທາງພຸ້ນ ໜ້າບ້ານ ພາເບິ່ງອີກ ບ້ານກະຊິຮົກໆແນ່ນັ້ນລະ ບໍ່ຮົກມັນກະຊິບໍ່ຄືບ້ານ. ເຫັນແດດອອກກະດີໃຈ ບໍ່ອຸ່ນດອກ ແຕ່ວ່າຫາກອັນມີແສງນີ້ລະ ຢູ່ເມືອງນອກມັນກະເປັນຈັ່ງຊີ້ລະ ດີໃຈເຫັນແດດກະໄດ້.